ເມື່ອວັນທີ 14 ເມສາຍົນ 2569 ນາຍສຸຊາດ ຊົມກິ່ນ ລັດຖະມົນຕີວ່າການກະຊວງຊັບພະຍາກອນທຳມະຊາດ ແລະ ສິ່ງແວດລ້ອມ ໄດ້ເປີດເຜີຍວ່າ ລັດຖະບານພາຍໃຕ້ການນຳຂອງນາຍອະນຸທິນ ຊານວີລາກູນ ນາຍົກລັດຖະມົນຕີ ແລະ ລັດຖະມົນຕີວ່າການກະຊວງມະຫາດໄທ ໄດ້ເດີນໜ້າຍົກລະດັບການແກ້ໄຂບັນຫາໄຟປ່າທົ່ວປະເທດຢ່າງເຂັ້ມຂຸ້ນ, ຄອບຄລຸມທັງການຄວບຄຸມສະຖານະການ, ການປ້ອງກັນ ແລະ ການດູແລເຈົ້າໜ້າທີ່ຜູ້ປະຕິບັດງານ ເພື່ອຢຸດຢັ້ງຜົນກະທົບຕໍ່ພີ່ນ້ອງປະຊາຊົນ ແລະ ສິ່ງແວດລ້ອມຢ່າງເປັນຮູບປະທຳກັນຕໍ່ໄປ. ໂດຍລ່າສຸດນັ້ນ ໄດ້ສັ່ງການໃຫ້ກະຊວງຊັບພະຍາກອນທຳມະຊາດ ແລະ ສິ່ງແວດລ້ອມ ຜະນຶກກຳລັງກັບທາງກະຊວງມະຫາດໄທ ເລັ່ງປະຕິບັດງານຢ່າງເຕັມກຳລັງຄວາມສາມາດ ແລະ ຄັບພີ່ນ້ອງ, ພ້ອມທັງບູລະນາການຄວາມຮ່ວມມືໃນທຸກພື້ນທີ່ຢ່າງເຂັ້ມຂຸ້ນ ເພື່ອຄວບຄຸມສະຖານະການໄຟປ່າຄັບ. ສ່ວນທາງດ້ານກະຊວງຊັບພະຍາກອນທຳມະຊາດ ແລະ ສິ່ງແວດລ້ອມລະວ່າຍັງໄງ? ເຂົາກໍໄດ້ມີການຍົກລະດັບມາດຕະການປ້ອງກັນໄຟປ່າຢ່າງເຂັ້ມງວດເລີຍທີດຽວ, ໂດຍທາງຕົນເອງນັ້ນໄດ້ມີການສັ່ງການໃຫ້ ດຣ. ລະວີວັນ ພູລິເດດ ປະຫຼັດກະຊວງຊັບພະຍາກອນທຳມະຊາດ ແລະ ສິ່ງແວດລ້ອມ ໄປຕິດຕາມ ແລະ ເລັ່ງແກ້ໄຂບັນຫາໄຟປ່າຢ່າງໃກ້ຊິດ, ມຸ່ງເນັ້ນການຍົກລະດັບມາດຕະການເຝົ້າລະວັງຢ່າງເຂັ້ມຂຸ້ນ, ຮຽກວ່າຂັ້ນສູງສຸດກັນເລີຍທີດຽວຄັບ. ແລ້ວລ່າສຸດນັ້ນໄດ້ມີການສັ່ງການໃຫ້ກົມປ່າໄມ້, ກົມອຸທະຍານແຫ່ງຊາດສັດປ່າ ແລະ ພັນພືດ ປິດພື້ນທີ່ປ່າສະຫງວນແຫ່ງຊາດ, ປ່າອະນຸລັກ ໃນທຸກພື້ນທີ່ສ່ຽງທົ່ວປະເທດໄທແລ້ວຄັບ, ໂດຍຫ້າມບຸກຄົນເຂົ້າພື້ນທີ່ໂດຍເດັດຂາດ, ເດັດຂາດ ແລະ ເດັດຂາດຄັບ. ພ້ອມທັງໄດ້ກຳຊັບໃຫ້ບັງຄັບໃຊ້ກົດໝາຍຢ່າງເຄັ່ງຄັດກັບຜູ້ທີ່ລັກລອບເຂົ້າພື້ນທີ່ ເພື່ອຍຸຕິພຶດຕິກຳທີ່ທຳລາຍຊັບພະຍາກອນທຳມະຊາດຄັບ. ແລ້ວໃນຂະນະດຽວກັນ, ກະຊວງຊັບພະຍາກອນທຳມະຊາດ ແລະ ສິ່ງແວດລ້ອມ ໄດ້ເສີມປະສິດທິພາບການດັບໄຟໃນທຸກພື້ນທີ່ ແລະ ຕິດຕາມສະຖານະການແບບຣຽວທາມ ໂດຍໃຊ້ຂໍ້ມູນພາບຖ່າຍດາວທຽມ ເພື່ອໃຊ້ຊີ້ເປົ້າໃນການເຂົ້າໄປຕລວດສອບພິກັດຈຸດຄວາມຮ້ອນ ເພື່ອໃຫ້ສາມາດຄວບຄຸມເພີງໄດ້ຢ່າງແມ່ນຢຳນັ້ນເອງຄັບ. ແລະ ພ້ອມກັນນີ້ຍັງໄດ້ນຳລົດປະຕິບັດການຄວບຄຸມໄຟປ່າ ເພື່ອວາງແຜນການປະຕິບັດງານພາກພື້ນດິນ ຄວບຄູ່ກັບການໃຊ້ອາກາດສະຍານເຮລິຄອບເຕີ ປະຕິບັດງານເຂົ້າຖິ້ງນ້ຳໃນພື້ນທີ່ເຂົ້າເຖິງຍາກ. ແລ້ວໃນຂະນະດຽວກັນກໍໄດ້ເນັ້ນຢ້ຳວ່າ ຄວາມປອດໄພຂອງເຈົ້າໜ້າທີ່ອັນນີ້ຕ້ອງມາກ່ອນ, ຕ້ອງມາກ່ອນຄັບ. ໂດຍກຳຊັບໃຫ້ຕລວດສອບຄວາມພ້ອມທັງຮ່າງກາຍ, ອຸປະກອນ ແລະ ຍານພາຫະນະກັນດ້ວຍ. ລວມໄປເຖິງຈັດກຳລັງພົນໝູນວຽນຢ່າງເໝາະສົມ ເພື່ອລົດຄວາມສ່ຽງຈາກຄວາມເໜື່ອຍລ້າສະສົມ ແລ້ວກໍໃຫ້ຄວາມຊ່ວຍເຫຼືອຜູ້ບາດເຈັບຢ່າງທັນທ່ວງທີກັນດ້ວຍຄັບ. ໃນສ່ວນທາງດ້ານກະຊວງມະຫາດໄທນັ້ນ ກໍໄດ້ນຳຂໍ້ສັ່ງການເລັ່ງດ່ວນມາຂັບເຄື່ອນການປະຕິບັດງານແລ້ວຄັບ, ໂດຍໃຫ້ທຸກຈັງຫວັດບູລະນາການຮ່ວມກັບໜ່ວຍງານທຸກພາກສ່ວນ ເຝົ້າລະວັງສະຖານະການໄຟປ່າໃນທຸກຈັງຫວັດທີ່ມີສະຖານະການໄຟປ່າ ຫຼື ມີຄ່າຝຸ່ນ PM 2.5 ເພີ່ມຂຶ້ນຕໍ່ເນື່ອງ ໃຫ້ວາງແຜນເຊີງລຸກແລ້ວຄັບ, ໂດຍບູລະນາການຈັດສົ່ງກຳລັງເຈົ້າໜ້າທີ່, ອາສາສະໝັກ, ທີມ ອສ ກູ້ໄພ ຈາກພື້ນທີ່ຕ່າງໆ ເຂົ້າໄປຊ່ວຍໃນພື້ນທີ່ທີ່ມັນເກີດເຫດໄດ້ຢ່າງລວດເລັວ ແລະ ປອດໄພທັງຕໍ່ຜູ້ປະຕິບັດງານເອງ ແລະ ພີ່ນ້ອງປະຊາຊົນໃນພື້ນທີ່ກັນດ້ວຍ ເພື່ອເລັ່ງແກ້ໄຂບັນຫາໃຫ້ສະຖານະການນັ້ນຄลี่ຄລາຍໂດຍເລັວທີ່ສຸດແລ້ວຄັບ. ລວມໄປເຖິງກຳຊັບທາງກຳນັນ, ຜູ້ໃຫຍ່ບ້ານ ໃຫ້ປະຊາສຳພັນຂ່າວສານສະຖານະການໄພ ແລະ ມາດຕະການສຳຄັນໆ ຢ່າງເຊັ່ນ ການປິດປ່າ, ການບັງຄັບໃຊ້ກົດໝາຍ ຜ່ານຫໍກະຈາຍຂ່າວ ແລະ ກໍຊ່ອງທາງສື່ຕ່າງໆ ພ້ອມເພີ່ມອຳນາດໃຫ້ຜູ້ວ່າລາຊະການຈັງຫວັດຕ່າງໆ ສາມາດຕັດສິນໃຈໄດ້ທັນທີແລ້ວຄັບ ໃນສະຖານະການສຸກເສີນນັ້ນເອງຄັບພີ່ນ້ອງ.